Mizora Radio အစီအစဉ်ကနေ ကြိုဆိုလိုက်ပါရေ။ ဒီနေ့ 2025 ခုနှစ် နိုဝင်ဘာလ 12 ရက်နေ့ ဗုဒ္ဓဟူးနေ့ ညစပါ 8 နာရီအချိန်မှာ နရင်းစရာ ရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တောင်းဝယ်တောင်းစားပြလာဖို့ ဖြစ်ပါရေ။ ဒီနေ့မှာ နားစွင့်ကြရဖို့ သတင်းတိကတော့ခါ AA စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်နဲ့ ရှမ်းညီနောင် CB ခေါင်းဆောင်တို့ တွေ့ဆုံခါစွာမှာ စစ်ရေးဆိုင်ရာ ပူးပေါင်းဆောင်ရွက်ရေးကိစ္စနဲ့ ပတ်သက်လို့ အဓိကဆွေးနွေးခါရေ ဆိုရေသတင်း၊ လက်နက်ချရေလူနဲ့ ဖမ်းဆီးရမိရေလူ 71 ယောက်ထဲမှာ ကပစ စစ်ကြောင်းနဲ့ လီလာတောင်အနားက အယောက် 30၊ နေရီကန်က တစ်ယောက်နဲ့ ဧရာဝတီတိုင်းက အယောက် 40 တို့ ဖြစ်တီလို့ AA က ထုတ်ပြန်ခါရေ ဆိုရေသတင်းနဲ့ ရခိုင်မှာ HIV ရောဂါ ခံစားနေရရေလူတိအတွက် ပြတ်လပ်နေခါရေ ART ဆေးကို AA က အခမဲ့ဖြန့်ဝေပေးနေရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ အာရက္ခတပ်တော် AA စစ်ဦးစီးချုပ် ဗိုလ်ချုပ်ထွန်းမြတ်နိုင်နဲ့ ရှမ်းညီနောင် CB ခေါင်းဆောင်တို့ တွေ့ဆုံခါရေအချိန်က စစ်ရေးဆိုင်ရာ ပူးပေါင်းဆောင်ရွက်ရေး ကိစ္စရပ်တိနဲ့ ပတ်သက်ပြီး အဓိကထား ဆွေးနွေးခါခဲ့ရေလို့ သိရပါရေ။ ယွန်းပိုင်ဆွေးနွေးခါခဲ့စွာမှာ အကြမ်းဖက်မြန်မာစစ်တပ်၏ ထိုးစစ်ကို ပူးပေါင်းတန်ပြန်တိုက်ခိုက်ရေးကိစ္စနဲ့ ပတ်သက်လို့ အသေအချာဆွေးနွေးခါခဲ့ရေလို့ သတင်းရရှိပါရေ။ ယွန်းတွေ့ဆုံဆွေးနွေးပွဲကို ပြီးခဲ့ရေ အောက်တိုဘာလအတွင်း ရခိုင်ပြည်ထဲက တနေရာမှာ ပြုလုပ်ခါခဲ့စွာ ဖြစ်တီလို့ နိုဝင်ဘာလ 8 ရက်နေ့က ကျင်းပရေ ရှမ်းညီနောင်ရဲ့ ဘဝင်ငွေရှာဖွေပွဲမှာ CB ပြောခွင့်ရသူ ဆလိုင်းယွန်းမင်းက ပြောကြားခါပါရေ။ အာရက္ခတပ်တော် စစ်ဦးစီးချုပ်နဲ့ CB ခေါင်းဆောင်တို့အကြား စစ်ကော်မရှင်၏ တန်ပြန်ထိုးစစ်ဆင်လာနိုင်ရေ အခြေအနေတိ၊ စစ်ရေးအရ ပြင်ဆင်ထားရဖို့ အနေအထားတိ အပါအဝင် ရခိုင်ပြည်နဲ့ ရှမ်းပြည်မှာ ဖြစ်ပေါ်လာနိုင်ရေ စစ်ရေးအခြေအနေတိကို သုံးသပ်ခါခဲ့ရေပိုင် ဘဝတူညီကို လူမျိုးနှစ်မျိုးအကြား အပြန်အလှန်လေးစားရေးနဲ့ ပူးပေါင်းဆောင်ရွက်ရေးကိစ္စတိကို ဆွေးနွေးခါခဲ့ရေလို့ သိရပါရေ။ CB ပြောခွင့်ရသူ ဆလိုင်းယွန်းမင်း ပြောစွာက နောက်ပိုင်းကျရင်တော့ ဒီထက်ပိုခိုင်မာတဲ့၊ ဒီထက်ပို မဟာဗျူဟာကျတဲ့ လက်တွဲပူးပေါင်းမှုတွေ အလားအလာတွေ ဖြစ်လာဖို့ပေါ့နော်။ ဥပမာ ကျွန်တော်တို့က ဒီနိုင်ငံရေး၊ ဒါ စစ်ရေးပူးပေါင်းမှုနဲ့ နိုင်ငံရေးမှာကော တစ်နိုင်ငံလုံး အတိုင်းအတာနဲ့ ဘယ်လိုဖြစ်နေတယ်၊ ကျွန်တော် ချင်းရခိုင်နဲ့လည်း ဘယ်လိုသွားကြမယ်ပေါ့။ ဒီစီးပွားရေး အခွင့်အလမ်းတွေမှာလည်းပဲ ဒီကုန်သွယ်ရေးနဲ့ ပတ်သက်လို့ ကျွန်တော်တို့ ကုန်သွယ်ရေးတွေ ဘယ်လိုစလုပ်နိုင်ကြမယ်၊ ဘယ်လိုလုပ်သင့်ကြတယ်ပေါ့။ အဲ့လိုမျိုးတွေပေါ့။ ပြောချင်တာက ဒါ စစ်ရေးမလို့ စစ်ရေးကာလမလို့ စစ်ရေးပဲ တိုင်ပင်ကြပြီး ပြီးသွားမယ့်ဟာတွေ မဟုတ်ဘူး။ ရှေ့ဆက်ပြီးမှ ဆက်လက်တည်ဆောက်စရာတွေ အများကြီး၊ လက်တွဲစရာ၊ ပူးပေါင်းစရာ၊ အပြန်အလှန် အကျိုးပြုစရာတွေ အများကြီးရှိတယ်ပေါ့နော်။ ULA ၏ သဘောထားစွာ ရခိုင်လူမျိုးတိ ကြိပေါ်တိုးတက်ကေ ရှမ်းလူမျိုးတိပါ အကျိုးခံစားခွင့်ရရှိနိုင်အောင်နဲ့ ရှမ်းလူမျိုးတိ ကြိပေါ်တိုးတက်ကေလေ ရခိုင်လူမျိုးတိပါ အကျိုးခံစားနိုင်အောင် အပြန်အလှန် အကျိုးစီးပွားရှိစေချင်စွာ ဖြစ်တီလို့ ဆလိုင်းယွန်းမင်းက ပြောကြားခါပါရေ။ ယွန်းတွေ့ဆုံမှုစွာ သေနတ်ချီတွေ့ဆုံစွာမျိုး မဟုတ်ဘဲ အချိန်ယူတွေ့ဆုံခါခဲ့စွာ ဖြစ်ပြီးကေ အပြန်အလှန် လက်ဆောင်တိ ပေးအပ်ခါခဲ့ပနာ မှတ်တမ်းပုံတိ ရိုက်ကူးစွာတို့ကို ပြုလုပ်ခါခဲ့ပါရေ။ ရှမ်းညီနောင် CB အနေနဲ့ ရှမ်းပြည်နယ်က ကျန်တွင်း မတူပီ၊ မင်းတပ်၊ ကန်ပက်လက်နဲ့ ဖလမ်းမြို့နယ်တို့ကို မဟာမိတ်တိနဲ့ ပူးပေါင်းတိုက်ခိုက်သိမ်းပိုက်ခါရေအချိန်မှာ အာရက္ခတပ်တော် AA ဘက်က စစ်ရေးအကူအညီတိ အများအပြားရခါရေလို့ သိရပါရေ။ နောက်သတင်းတစ်ပုဒ်ကတော့ခါ လက်နက်ချရေလူနဲ့ ဖမ်းဆီးရမိရေလူ 71 ယောက်ထဲမှာ ကပစ စစ်ကြောင်းနဲ့ လီလာတောင်အနားက အယောက် 30၊ နေရီကန်က တစ်ယောက်နဲ့ ဧရာဝတီတိုင်းက အယောက် 40 တို့ ဖြစ်တီလို့ AA က ထုတ်ပြန်ခါပါရေ။ အာရက္ခတပ်တော် AA ဘက်မှာ လက်နက်ချရေလူတိ အပါအဝင် ဖမ်းဆီးခံခါရရေလူတိစွာ ပခုက္ကူတိုင်းက ကပစ စစ်ကြောင်းနဲ့ လီလာတောင်အနားမှာ အယောက် 30၊ မကွေး နေရီကန်က လက်နက်ချရေ တပ်ကြပ်တစ်ယောက်နဲ့ ဧရာဝတီတိုင်း သာပေါင်းနဲ့ လေးမျက်နှာမြို့နယ်မှာ အယောက် 40 အထိ ရှိရေလို့ AA က နိုဝင်ဘာလ 11 ရက်နေ့ နေ့စွဲနဲ့ သတင်းထုတ်ပြန်ခါပါရေ။ ထုတ်ပြန်ချက်အထဲမှာ 2025 ခုနှစ် နိုဝင်ဘာလ 8 ရက်၊ 9 ရက်နဲ့ 10 ရက်နေ့တို့အတွင်း ကပစ စစ်ကြောင်းအနား တိုက်ပွဲတိအတွင်းက ဖာဆယ် အကြမ်းဖက်စစ်ကော်မရှင်၏ စကခ 10 လက်အောက်ခံ ခမရ 361 နဲ့ ခမရ 363 တပ်ရင်းတိက အလံဖြူထောင်၊ တပ်ပြည့်၊ လက်ယဖမ်းဆီးရမိရေလူ စုစုပေါင်း 16 ယောက်ထိ ရှိခါရေလို့ ဖော်ပြထားပါရေ။ ယွန်းအပြင် တခြားသော စိုင်းမြေပြင် တခု ဖြစ်တေ ပဲခူးတိုင်း ပန်းတောင်းမြို့နယ် ညောင်ကျော ကျေးရွာ၏ အရှေ့ဘက် မီတာ 2500 အကွာမှာ ရှိရေ လီလာတောင် ပတ်ဝန်းကျင်အနား တိုက်ပွဲတိကလေ့ 2025 ခုနှစ် နိုဝင်ဘာလ 8 ရက်နေ့နန့် 9 ရက်နေ့တိကခါ စစ်ကော်မရှင်၏ စကခ 10 လက်အောက်ခံ ခမရ 368 တပ်ရင်း တခုထဲက အလံဖြူထောင် တပ်ပြည့် လာရောက် ဖမ်းဆီးရမိရေလူ စုစုပေါင်း 10 ယောက် ရှိခရေလို့ ဆိုပါရေ။ 2025 ခုနှစ် နိုဝင်ဘာလ 9 ရက်နေ့မှာလေ့ ပဲခူးတိုင်း ပန်းတောင်းမြို့နယ် ကပစ 16 အနား ရင်ဆိုင်တိုက်ပွဲတိအတွင်း ဖစစ်အကြမ်းဖက် စစ်ကော်မရှင်၏ စကခ 10 လက်အောက်ခံ ခမရ 363 တပ်ရင်းက စစ်ကော်မရှင် တပ်ဖွဲ့ဝင် လေးယောက်ရို့ကို လာရောက် ဖမ်းဆီးရမိခရေလို့ ဖော်ပြထားပါရေ။ 2025 ခုနှစ် နိုဝင်ဘာလ 8 ရက်နေ့ မွန်းတည့် 7 နာရီ 35 မိနစ် အချိန်ကခါလေ့ နန်းရီကန် ဗျူဟာကုန်းက ဖစစ်အကြမ်းဖက် စစ်ကော်မရှင်တပ် အမှတ် 9 စိုင်းမြေပြင် စစ်တပ်ရင်း ခိုလမ်း အခြေစိုက်တပ်က ကိုယ်ပိုင်အမှတ် ပစ 1272536 ဒုတပ်ကြပ် မျိုးမင်းထွန်းဇော်လေ့ အာရက္ခတပ်တော်ဘက်မှ အလောင်း ဝင်ရောက်လာခရေလို့ ဆိုပါရေ။ 2025 ခုနှစ် အောက်တိုဘာလ 3 ရက်နေ့ကနေ နိုဝင်ဘာလ 7 ရက်နေ့အတွင်း ဧရာဝတီတိုင်း သာပေါင်းမြို့နယ် သာပေါင်းကလေး ကျေးရွာအနားနန့် လေးမျက်နှာမြို့နယ် စာစယို ချောင်းလီ ကျေးရွာရို့အနား ပတ်ဝန်းကျင်တိမှာ ဖြစ်ပွားခရေ တိုက်ပွဲတိအတွင်း ဖစစ်အကြမ်းဖက် စစ်ကော်မရှင်တပ်က ထွက်ပြေးလာပြီးကေ အာရက္ခတပ်တော်ဘက်မှ ဖမ်းဆီးခံရရေလူ 20 ကျော်နန့် လက်နက်ချ အလင်းဝင်ရောက်ရေလူ 20 ကျော်ထိ ရှိခရေလို့ ဖော်ပြထားပါရေ။ အလင်းဝင်ရောက်လာရေလူတိနန့် ဖမ်းဆီးရမိရေ စစ်ကော်မရှင် တပ်ဖွဲ့ဝင်တိ အားလုံးနီးပါးစွာ 2025 ခုနှစ်အတွင်း စစ်ကော်မရှင်တပ်၏ အတင်းအဓမ္မ စစ်မှုထမ်း ပေါ်တာ ဆွဲစော်ကို ခံရရေ စစ်သုံ့ပန်း ဆင့်တိ ဖြစ်ကေပြီးကေ တချို့စွာ 18 နှစ် မပြည့်သီးရေလူတိ အထက်တန်း တက်နီကေရေ ကျောင်းသားတိ ဖြစ်ကေတေလို့ ပါရှိပါရေ။ လက်နက်ချ အလင်းဝင်ရောက်လာရေလူတိကို စစ်သုံ့ပန်း ဥပဒေနန့်အညီ ကောင်းမွန်စွာ ပြုစုစောင့်ရှောက် ပီထားရေလို့လေ့ ဖော်ပြထားခပါရေ။ အရ သတင်းတပုဒ်ကတော့ခါ ရခိုင်ပြည်မှာ HIV ရောဂါ ခံစားနီရရေလူတိအတွက် ပြတ်လပ်နီခရေ ART ဆေးကို အာရက္ခပြည်သူ့တော်လှန်ရေးအစိုးရ၏ ကျန်းမာရေးဌာနက အခမဲ့ ဖြန့်ဝေပီးနီရေလို့လေ့ သိရပါရေ။ HIV ရောဂါ ခံစားနီရရေလူတိအတွက် HIV ပိုး မြန့်တမှု မရှိစေဖို့ ထိန်းပီးရေ ART ဆေးကို အခုရက်ပိုင်းအတွင်း အာရက္ခတပ်တော် AA ထိန်းချုပ်မြို့နယ်တချို့မှာ အခမဲ့ ဖြန့်ဝေပီးနီစွာ ဖြစ်တေလို့ နိုဝင်ဘာလ 10 ရက်နေ့က ယင်းဆေးကို လာရောက် ထုတ်ယူခရေ လူနာအမျိုးသမီးတယောက်က ပြောပါရေ။ အချိန်အကြာကြီး ဆေးပြတ်နီခရေအတွက်နန့် HIV ပိုး မြန့်တမှု ရှိမရှိ သွေးစစ်ကြည့်ခစွာမှာလေ့ ပိုးမြန့်တလာစွာ မရှိလို့ ပြောခရရေလို့လေ့ သူက ဆက်ပြောပါရေ။ HIV ရောဂါ ခံစားနီရရေလူတိအနေနန့် ART ဆေးကို အာရက္ခပြည်သူ့ကျန်းမာရေးဌာနနန့် ချိတ်ဆက်စုံစမ်းပနာ အခမဲ့ ထုတ်ယူနိုင်ပြေလို့လေ့ သိရပါရေ။ ပြီးခရေ ဇန်နဝါရီလ အတွင်းကခါလေ့ ရခိုင်က ထိန်းချုပ်မြို့နယ်တချို့မှာ AA က ART ဆေးကို ဒေသခံတိကို အခမဲ့ ဖြန့်ဝေပီးခသည့်ကေလေ့ လုံလောက်မှု မရှိရေအတွက်နန့် ပြတ်လပ်လခရရေလို့ သိရပါရေ။ ရခိုင်မှာ တိုက်ပွဲတိ မဖြစ်ခင်က ART ဆေးကို သက်ဆိုင်ရာ မြို့နယ်အလိုက် ကျန်းမာရေးဌာနတိက အခမဲ့ ထုတ်ပီးခကေလေ့ တိုက်ပွဲတိ ဖြစ်ပွားပြီးရေ နောက်ပိုင်းမှာ ဌာနဆိုင်ရာတိ မလည်ပတ်စွာနန့် လမ်းပန်းဆက်သွယ်ရေး ပြတ်တောက်စွာရို့ကြောင့် ရခိုင်က HIV လူနာတိစွာ ART ဆေးတိ ပြတ်လပ်လခကေစွာ ဖြစ်ပါရေ။ နောက်သတင်းတပုဒ်ကတော့ခါ စစ်တွေမြို့ အခြေစိုက် အကြမ်းဖက်စစ်တပ်က ပစ်ခတ်လိုက်တေ လက်နက်ကြီးကျည်စွာ ပေါက်တောမြို့နယ်မှာ ကျရောက်ပေါက်ကွဲခစွာကြောင့် ဒဏ်ရာရလခရေလူ ခြောက်ယောက်ထဲမှာ အရှင်နှစ်ယောက်နန့် အမျိုးသမီးနှစ်ယောက် ပါဝင်ရေလို့ သိရပါရေ။ ဒဏ်ရာရလခရေလူတိကတော့ခါ ပေါက်တောမြို့နယ် သားရင်းရွာက မောင်ထွန်းမင်းစိုး ခေါ် သားသားရှည် 3 နှစ်၊ မောင်ရွှေတိုး 2 နှစ်၊ ကိုကျော်ကျော်လင်း 18 နှစ်၊ မရွှေဝင်း 23 နှစ်၊ ပေါက်တောမြို့နယ် မင်းပါရွာက ဒေါ်လာကျော်နု 60 နှစ်နန့် ပေါက်တောမြို့ အမှတ် 1 ရပ်ကွက်က ဦးကျော်လှစိန် 58 နှစ်ရို့ ဖြစ်ကေပါရေ။ ညက နိုဝင်ဘာလ 11 ရက်နေ့ မွန်းလွဲ 12 နာရီခွဲလောက်မှာ စစ်တွေမြို့အနား ရွှေမင်းဂံ အခြေစိုက် အကြမ်းဖက်စစ်တပ်က ပေါက်တောမြို့နယ်ဘက်ကို လက်နက်ကြီးကျည် ရှစ်လုံးတိတိ ပစ်ခတ်တိုက်ခိုက်ခရေလို့ APN သတင်းမှာ ဖော်ပြထားပါရေ။ ယင်းလက်နက်ကြီးကျည်တိအထဲက လေးလုံးစွာ ပေါက်တောမြို့နယ် သားရင်းရွာ ခွဆုံအနားမှာ တစ်လုံးနန့် ကျောက်ဆိပ်ရွာအနားမှာ သုံးလုံး ကျရောက်ပေါက်ကွဲခရေလို့ သိရပါရေ။ ယင်းပစ်ပေါက်ကွဲခစွာကြောင့် အနားမှာ ရှိနီကေရေ အရပ်သားပြည်သူ ခြောက်ယောက် ထိခိုက်ဒဏ်ရာတိ ရလခရေအတွက်နန့် အရေးပေါ် ဆေးကုသမှု ခံယူနေရတယ်လို့ သိရပါတယ်။ ဆက်လက်ပြီးကေ TNLA နှင့် အပစ်ရပ်ပြီးရေနောက် အကြမ်းဖက်စစ်တပ်က ရခိုင်က မြို့နယ်ငါးခုကို လေကြောင်းကနေ တိုက်ခိုက်ခစွာနှင့် ပတ်သက်လို့ CDM ဗိုလ်ကြီးဇော်ရော်နှင့် ဆက်သွယ်မေးမြန်းထားစွာကို နားထောင်ကြရဖို့ ဖြစ်ပါရေ။ တအာင်းအမျိုးသားလွတ်မြောက်ရေးတပ်မတော် TNLA နှင့် အပစ်ရပ်ပြီးရေနောက် အကြမ်းဖက်စစ်တပ်က အာရက္ခတပ်တော် AA ကို ဖိအားပေးဖို့ ရည်ရွယ်ပြီးကေ ရခိုင်က မြို့နယ်ငါးခုက လူနေကျေးရွာနှင့် ရပ်ကွက်တိကို လေကြောင်းကနေ ဗုံးကြဲတိုက်ခိုက်ခရေအတွက်နှင့် 11 ရက်အတွင်းမှာ အရှင်နှင့် အမျိုးသမီးတိ အပါအဝင် အရပ်သား 31 ယောက် သေဆုံးခပြီးကေ 51 ယောက် ဒဏ်ရာရလာခပါရေ။ အောက်တိုဘာလ 29 ရက်နေ့ကနေစလို့ နိုဝင်ဘာလ 8 ရက်နေ့အထိ 11 ရက်အတွင်းမှာ ရခိုင်က ပေါက်တော၊ ရသေ့တောင်၊ ကျောက်ဖြူ၊ ပုဏ္ဏားကျွန်းနှင့် မင်းပြား စရေ မြို့နယ်ငါးခုက ပြည်သူတိကို အဓိက ပစ်မှတ်ထားပနာ အကြမ်းဖက်စစ်တပ်က လေကြောင်းကနေ တိုက်ခိုက်ခစွာ ဖြစ်ပါရေ။ TNLA နှင့် အပစ်ရပ်ပြီးရေနောက်ပိုင်း ရခိုင်လူထုကို နေ့တိုင်းရက်ဆက် ဗုံးကြဲတိုက်ခိုက် သတ်ဖြတ်နေစွာနှင့် ပတ်သက်ပြီးကေ စစ်ကော်မရှင်၏ နောက်ကွယ်က ရည်ရွယ်ချက်တိကို သိချင်ရေအတွက်နှင့် CDM ဗိုလ်ကြီးဇော်ရော်ကို နရိန္ဒြာက ဆက်သွယ်မေးမြန်းကြည့်ခရေအချိန်မှာ သူပြောစွာက ကျွန်တော်တို့ ရှေ့ကပြီးခဲ့တဲ့ အနေအထားတွေကို ကြည့်ရမယ်ဆိုရင်တော့ ကိုးကန့်တုန်းကလည်း ဒီလိုပဲ လေကြောင်းတိုက်ခိုက်မှုတွေ အပြင်းအထန် လုပ်ခဲ့တယ်ပေါ့နော်။ အဲ့ဒါပြီးသွားတဲ့ နောက်ပိုင်းမှာ အပစ်ရပ်လိုက်တယ်။ TNLA မှာလည်း ထိုနည်းတူစွာပဲ လေကြောင်းတိုက်ခိုက်မှုတွေ တောက်လျှောက်ကို ရက်ရက်စက်စက် လုပ်တယ်။ အဲ့ဒီနောက်ပိုင်းမှာလည်း အပစ်ရပ်သွားတယ်ပေါ့နော်။ အခုတစ်ခါ AA ပေါ့၊ ရခိုင်တောင်ပိုင်းရော မြောက်ပိုင်းရော နေရာစုံနီးပါး လေကြောင်းတိုက်ခိုက်မှုတွေ ပြုလုပ်လာတယ်။ ပြီးရင် အာရက္ခစစ်ဦးစီးချုပ်လည်း ရခိုင်ပြည်ဘက်မှာ ရောက်နေတယ်ဆိုပြီးတော့ ကျွန်တော်တို့ သိရတယ်ပေါ့နော်။ စစ်ကော်မရှင်က ရခိုင်က အမ်း၊ တောင်ကုတ်၊ သံတွဲနှင့် ဂွစရေ မြို့လေးမြို့မှာ ရွေးကောက်ပွဲလုပ်ဖို့ လိုလားနေပြီးကေ ထိုးစစ်ဆင်တိုက်ခိုက်ဖို့ နီးကပ်လာပြီ ဖြစ်တေအတွက်နှင့် AA အနေနှင့် တစ်ခုခု ဆုံးဖြတ်ရဖို့ပြီလို့လည်း ဆိုပါရေ။ အဲ့တော့ အနေအထားကတော့ စစ်ကောင်စီက ရွေးကောက်ပွဲလုပ်မယ်လို့ ကြေညာထားတဲ့ မြို့လေးမြို့ရှိတယ်။ အဲ့မြို့လေးမြို့ကတော့ သူတို့လည်း တမင်လူရှိန်အောင်လို့တော့ ထည့်ပြီးရေးတာတော့ မဟုတ်ဘူး။ သူတို့မှာ အကြောင်းတစ်ခုခု၊ အားကိုးတစ်ခုခု၊ backup တစ်ခုခုတော့ ရှိမှာပေါ့နော်။ အဲ့လိုမျိုး အနေအထားမျိုးပဲ။ သူတို့အတွက် ဒီလေးမြို့နယ်ဟာလည်း နည်းနည်းနီးကပ်လာပြီ။ နီးကပ်လာပြီဆိုတော့ အာရက္ခတပ်တော် ဘယ်လိုဆုံးဖြတ်မလဲတော့ မသိဘူးပေါ့နော်။ ကျောက်ဖြူတိုက်ပွဲမှာလည်း AA ဘက်က တဖက်ချေလောက် ဟန်ပြလာရေ အနေအထားမျိုး တွေ့မြင်ရရေလို့လည်း သူက သုံးသပ်ပြောဆိုပါရေ။ ဒါပေမဲ့ ရှေ့မှာတွေ့ခဲ့ရတာတော့ TNLA လည်း လက်လျှော့လိုက်ရတာကို တွေ့ရတယ်။ အဲ့တော့ တစ်ချက် စစ်ရေးအနေအထားကို ကြည့်ရမယ်ဆိုရင်၊ အနီးစပ်ဆုံး ပြောရမယ်ဆိုရင် AA အာရက္ခတပ်တော်ရဲ့ ထိုးစစ်ကို ကျွန်တော် ကောင်းကောင်းကြီးသိတယ်။ ကိုယ်တိုင်ကိုယ်ပဲ 2 နှစ်ကျော်လောက် တိုက်လာခဲ့တာဆိုတော့ သိတယ်ပေါ့နော်။ အဲ့တော့ ကျောက်ဖြူတိုက်စစ်မှာကိုပဲ တိုက်ကားတိုက်မရပေါ့နော်။ စစ်ရဲ့အဖြေက ဟိုတိုက်နေတာထက် ရခြင်းမရခြင်းပေါ်မှာပဲ မူတည်တယ်။ အဲ့တော့ ကျောက်ဖြူတိုက်စစ်ကစပြီးတော့ အာရက္ခတပ်တော်ဟာ ဒုနဲ့တိုက်စစ်ဆင်တဲ့ အနေအထားမျိုး မရှိဘူး။ အဆုတ်အတိမ်းတွေ ဖြစ်လာတယ်ပေါ့နော်။ ဒါက အနည်းငယ် မူပျက်သွားတဲ့ အနေအထားမျိုးပဲ။ ယွန်းအပြင် အာရက္ခတပ်တော်စွာ ပြည်သူလူထုကို သစ္စာမဖောက်ဆိုစွာကို သူယုံကြည်ကေလေ့ ပြည်သူမျက်နှာကို ကြည့်ပြီးကေ လောလောဆယ် တပ်ခံရပ်ဖို့လား မှန်းဆရရေ အနေအထားမျိုးလို့ သူက ဆိုပါရေ။ အဲ့တော့ အခုဒီအနေအထားမှာလည်း အာရက္ခပြည်သူတွေပေါ်မှာ မျက်ကွယ်မပြုဘူးလို့တော့ ဆိုပေမဲ့ တောင်ပိုင်းနဲ့ မြောက်ပိုင်း ဇာတ်လမ်းကတော့ ဒီအာရကန်မြေမှာရှိတဲ့ ပြည်သူတွေကတော့ အသိဆုံးပဲ ဖြစ်မှာပဲ။ ဒါပေမဲ့ သေချာတာတစ်ခုကတော့ အာရက္ခတပ်တော်က ရခိုင်လူထုပေါ်မှာတော့ သစ္စာမဖောက်ဘူး။ ရခိုင်လူထုပေါ်မှာ သစ္စာရှိတယ်။ မပေးနိုင်ဘူးဆိုတဲ့ ကျွန်တော်တို့ ဒီမျိုးချစ်စိတ်ဓာတ် တက်ကြွတဲ့အဖွဲ့တွေ ရှိသလို မြေပြင်မှာလည်း တိုက်ပွဲတွေကြောင့် ရခိုင်လူထုဟာ ဘယ်လောက်ထိ ခံစားနေရတယ်ဆိုတာတော့ ရခိုင်လူထုက အခု ကျွန်တော်တို့ပြောနေတဲ့သူထက် သူတို့အသိဆုံးပဲ။ အသိဆုံးပဲ။ အဲ့တော့ အာရက္ခတပ်တော်က သူ့ရခိုင်လူထုကို သူပြန်ပြီးတော့ ကြည့်ရမယ့်အချိန် ရောက်ပြီဆိုရင်တော့ ဒါက တစ်နည်းတစ်ဖုံ လောလောဆယ် တပ်ခံရပ်သွားမယ့် အနေအထားမျိုးလို့ပဲ မှန်းဆရပါတယ်ခင်ဗျ။ ဟုတ်ကဲ့၊ ကျေးဇူးပါဗျ။ CDM ဗိုလ်ကြီးဇော်ရော်၏ သုံးသပ်ချက်ကို နားထောင်ခခဲ့ရစွာ ဖြစ်ပါရေ။ နရိန္ဒြာက ထုတ်လွှင့်ရေ ရေဒီယိုအစီအစဉ် ဒီမှာ ပြီးဆုံးခပါပြန်။ နားသောတဆင်ခခဲ့သည့် ပရိသတ်တိအားလုံး ကိုယ်စိတ်နှစ်ဖြာ ကျန်းမာချမ်းသာကြပါစေလို့ အကျွမ်းတို့ နရိန္ဒြာဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။